ວາມຮູ້ອັນໃດກະຊ່າງ ທີ່ມັນບໍ່ນຳອອກຈາກການ ພົ້ນຈາກການເກີດໄດ້, ຄວາມຮູ້ອັນນັ້ນກໍເປັນແຄ່ສັນຍາທີ່ເຂົ້າໄປຍຶດໝັ້ນເອົາ, ເຂົ້າໄປຖືເອົາ, ເຂົ້າໄປຈິງໄປຈັງກັບມັນ ແລ້ວກະວຽນວ່າຍຕາຍເກີດໄປກັບຄວາມຮູ້ທີ່ຕົວເອງເຂົ້າໄປຍຶດເອົາ. ຄວາມຮູ້ທັງຫຼາຍຂອງຄົນກໍຮູ້ບໍ່ທັນອາລົມດອກ, ມີແຕ່ຮູ້ຕາມສັນຍາ ແລະ ສຸດທ້າຍກໍພ່າຍແພ້ແກ່ອາລົມ. ອາລົມຄວາມຮູ້ສຶກທີ່ພາສາບາລີວ່າອາສະວະຂະຍະ, ອາລົມຄວາມຮູ້ສຶກທີ່ເຮົາໄປຂ້ອງຢູ່ນັ້ນເອງ. ຕ່າງກັນເດ້ກັບຄວາມຮູ້ສຶກຕົວ. ຄວາມຮູ້ສຶກຕົວນີ້ຄືຄວາມຄິດຂອງເຮົາບໍ່ໄດ້ແລ່ນໄປ, ບໍ່ຄິດໄປເຖິງບຸກຄົນ, ສັດ, ສິ່ງຂອງ. ຈິດຖ້າໄຮ້ເຈດຕະນາໃນການຄິດເຖິງຮູບວັດຖຸຕ່າງໆ ມັນກໍເກີດບໍ່ໄດ້. ນັ້ນຄວາມຮູ້ຫຍັງກໍຊ່າງ ສູ້ຮູ້ສຶກໂຕໃນໂຕເຮົາເອງບໍ່ໄດ້. ດັ່ງນັ້ນເພິ່ນຈຶ່ງວ່າ ຖ້າຄຳວ່າສິນ, ຄຳວ່າສິນນີ້ແປວ່າປົກກະຕິໄມ່ຄິດ, ຕື່ມໃຫ້, ຕໍ່ໃຫ້ວ່າໄມ່ຄິດທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ, ຄົນ ແລະ ສັດ. ນີ້ ການທີ່ຊິບໍ່ຄິດແບບນັ້ນໄດ້ ຈະຕ້ອງນ້ອມເຂົ້າມາຢູ່ໃນລົມຫາຍໃຈຕົວເອງໝັ້ນ, ໃນຄວາມຮູ້ສຶກຕົວເອງໝັ້ນ. ເມື່ອມັນບໍ່ໄປຄິດເຖິງຮູບວັດຖຸສິ່ງຂອງ, ບຸກຄົນສັດສິ່ງຂອງ, ມັນກໍບໍ່ອາດສາມາດທີ່ຊິໄປປຸງແຕ່ງໃນຄວາມຢາກໄດ້, ຢາກດີ, ຢາກມີ, ຢາກເປັນອັນໃດໄດ້. ຄວາມຄິດປຸງແຕ່ງໃນຄວາມຢາກໄດ້ດີມີເປັນ ກໍຄືອາລົມຢາກຂອງຕົວເອງ, ກໍຄືຕັນຫາຂອງຕົວເອງ, ອຸປາທານຄືຍຶດຂອງຕົວເອງ. ນັ້ນແຫຼະ ລ້ວນແລ້ວແຕ່ເປັນການເກີດທັງນັ້ນເລີຍ. ຖ້າຄວາມຄິດຂອງເຮົາບໍ່ແລ່ນໄປ, ບໍ່ຄິດເຖິງບຸກຄົນສັດສິ່ງຂອງ, ແຕ່ວ່າເຮົາຍຶດລົມຫາຍໃຈໄວ້ເປັນເບື້ອງຕົ້ນ. ໃນການຍຶດລົມຫາຍໃຈໄວ້ ເອີ້ນວ່າຮູ້ສຶກຕົວ. ຄວາມຮູ້ສຶກຕົວນີ້ ຄວາມຄິດບໍ່ປຸງໄປດອກ. ຮູ້ສຶກຕົວກັບລົມຫາຍໃຈ, ຮູ້ສຶກເຢັນໃນໂພງຈະມູກ, ລົມເຂົ້າອອກ ເຂົ້າອອກ ເຂົ້າອອກ ຢູ່ແຄ່ນີ້ເອງ. ຄວາມຄິດຈຶ່ງບໍ່ໄດ້ໄປທຳລາຍສັດ, ບໍ່ເປັນໄປຕາມສັນຍາ. ສັນຍາຂອງຄົນເຮົາກໍຢາກໄດ້ດີມີເປັນນັ້ນແຫຼະ. ທີນີ້ມັນກໍເກີດກາຍເປັນສະມາທິເອງ, ເປັນຈິດທີ່ຕັ້ງໝັ້ນ. ແຕ່ວ່າໃນຄວາມຕັ້ງໝັ້ນ ເຂົາວ່າ ເມື່ອຈິດໄມ່ຄິດໄມ່ນຶກເຖິງບຸກຄົນສັດສິ່ງຂອງແລ້ວ ລຽກວ່າເປັນສິນ ເປັນປົກກະຕິ ຄືບໍ່ຄິດທຳລາຍ. ເມື່ອມັນບໍ່ຄິດໄປຕົງນັ້ນແລ້ວ ມັນກໍເກີດກາຍເປັນສະມາທິ ຊຶ່ງແປວ່າຈິດຕັ້ງໝັ້ນ. ຕັ້ງໝັ້ນຢູ່ໃນໃສ? ເຮົາຈຶ່ງສຳທັບເນັ້ນຢ້ຳ ເພື່ອໃຫ້ທຸກຄົນເກີດຄວາມຮູ້ສຶກ, ເກີດຄວາມເຂົ້າໃຈ, ເກີດຄວາມໝັ້ນໃຈ, ເກີດຄວາມໝັ້ນຄົງ, ຕັ້ງໝັ້ນແນ່ນອນໃນຕົນເອງ. ຈຶ່ງເອົາວ່າ ຖ້າມີລົມຫາຍໃຈແລ້ວ ກໍເອົາອາການປີຕິ ນິ້ມນວງຢູ່ລະຫວ່າງກາງໜ້າຜາກເຮົາເອງ ມາເປັນເຄື່ອງຢືນຢັນ, ຢືນຢັນວ່າຕົວເອງເປັນຜູ້ມີສິນກໍວ່າ, ເປັນຜູ້ມີສະມາທິກໍວ່າ, ແລ້ວຄວາມຮູ້ຕ່າງໆທີ່ມັນຊິເກີດຂຶ້ນ ເອີ້ນວ່າປັນຍາບາດ. ຄຳວ່າປັນຍາຕ້ອງເຫັນຕາມຄວາມຈິງໃນປັດຈຸບັນນະຂະນະ, ບໍ່ແມ່ນເຫັນຈາກສັນຍາ. ເຫັນຈາກສັນຍາຄືມັນຄິດປຸງແຕ່ງສັນຍາ, ແຕ່ວ່າເຫັນໂດຍປັນຍາຄືເຫັນໃນປັດຈຸບັນນະຂະນະວ່າ ສິ່ງນັ້ນເກີດ, ສິ່ງນັ້ນກໍຕ້ອງດັບ, ບໍ່ມີຄວາມຈີລັງຢັ້ງຢືນ, ເອີ້ນວ່າສິນ ແລະ ສະມາທິ ປັນຍາ. ນັ້ນແຫຼະ ວິທີເຮັດໃຫ້ສິນບໍລິສຸດ, ບໍ່ແມ່ນເຈດຕະນາໂດຍການຮັກສາ, ຍັງບໍ່ບໍລິສຸດ, ພຽງແຕ່ວ່າເປັນເຈດຕະນາເປັນເບື້ອງຕົ້ນ. ແຕ່ວິທີທຳເຮັດໃຫ້ສິນບໍລິສຸດຄືລົມຫາຍໃຈນີ້ ຫຼື ຢູ່ໃນຄວາມຮູ້ສຶກໂຕກັບຈຸດໃດຈຸດໜຶ່ງທີ່ເຮົາຕັ້ງສ້າງຖານມັນຂຶ້ນມາ ແລະ ໃຫ້ເກີດຄວາມຮູ້ສຶກໂຕ ຈຸດໃດຈຸດໜຶ່ງຂອງເຮົານີ້ກໍເນັ້ນຢ້ຳວ່າຂອງເຮົາເອງ ສ້າງຖານທີ່ຕັ້ງແຫ່ງຈິດກໍຄືກາງໜ້າຜາກເຮົາເອງ. ນີ້ແຫຼະ ໃຫ້ເນັ້ນຢ້ຳຢູ່ນີ້ ແປວ່າບໍ່ແມ່ນວ່າເຮົາຊິຈັບລົມຫາຍໃຈໄປຕະຫຼອດນະ. ບາງທີມັນກະບໍ່ເຫັນລົມຫາຍໃຈ ໝາຍເຖິງບໍ່ຮູ້ສຶກໃນລົມຫາຍໃຈ ແຕ່ມາຮູ້ສຶກຢູ່ໃນນິ້ມນວງໃນໜ້າຜາກ ກາງໜ້າຜາກ ນິ້ມນວງຢູ່ຫັ້ນ. ບາງຄົນກໍນິ້ມນວງກາງຫົວ ນຸບນາບ ນຸບນາບ, ບາງຄົນກໍເຂົ້າກາງສະໝອງ, ບາງຄົນກໍລົງໜ້າອົກ ຈັ່ງຊີ້ເປັນເບື້ອງຕົ້ນນີ້. ຖ້າຊິພູດເຖິງລຽງລຳດັບລົມຫາຍໃຈກັບອາການປີຕິນິ້ມນວງກາງໜ້າຜາກ ຮຽກວ່າ ฌານຂັ້ນຕົ້ນ ເລີ່ມສະຫງົບ ຫຼື ສະຫງົບແລ້ວລະ. ທີ່ຈິງມັນສະຫງົບແລ້ວລະ ແຕ່ວ່າ ບໍ່ແມ່ນວ່າມັນຊິຈັບລົມຢູ່ຕະຫຼອດ. ອັນນີ້ ບາງທີເຮົາເດີນໄປເສີຍໆ ຍ່າງໄປ ຫຼືນັ່ງຢູ່ຊື່ໆທຳມະດາ ຄວາມຮູ້ສຶກໃນກາຍເກີດປຶບຂຶ້ນມາ ເກີດນີ້ແຫຼະ ໜ້າຜາກເຮົານີ້ແຫຼະ ເກີດກາງໜ້າຜາກເຮົາປຶບ ນັ້ນເປັນຂັ້ນທີສອງທີ່ຈິດລວມ. ຈິດລວມຄືບໍ່ຄິດນັ້ນເອງ ເກີດຄວາມສະຫງົບຕັ້ງໝັ້ນ. ກໍເລີຍຢາກໃຫ້ທຸກຄົນເຂົ້າໃຈວ່າ ເປັນຫຍັງຄືໃຫ້ມີຄວາມຮູ້ສຶກໂຕນິ້ມນວນຢູ່ນີ້ ໃຫ້ໝັ້ນໃຈ ໃຫ້ໝັ້ນໃຈເລີຍວ່າເປັນສະມາທິແລ້ວ ຈິດຕັ້ງໝັ້ນ. ຕໍ່ມາກໍມີແຕ່ວ່າ ສິ່ງທີ່ຜ່ານມາໃນຕາເຮົາ ຄົນນັ້ນຍ່າງໄປແລ້ວກໍລັບຫາຍໄປ ນີ້ເກີດດັບ. ສຽງນັ້ນທີ່ຜ່ານເຂົ້າມາໃນຫູເຮົາ ເຂົາເວົ້າກັນຈຸກຈັກຈຸກຈັກ ຫຼືສຽງນົກກໍແລ້ວແຕ່ ແລ້ວມັນກໍຫາຍໄປ ນີ້ເອີ້ນວ່າເກີດດັບ. ນີ້ເຫັນໃນປັດຈຸບັນນະຂະນະ ເຫັນຕາມຄວາມເປັນຈິງ ເຫັນແບບນີ້ ບໍ່ຄວນເຂົ້າໄປຍຶດ. ຖ້າຍຶດ ສົມມຸດວ່າເປັນສຽງນົກ ນົກກາວາວຮ້ອງເວວໆມານີ້ ເອົ້າ ນົກມັນຈັບຢູ່ໃສໜໍ ສູງຫຼືຕ່ຳໜໍ ນຳຫາມັນເດ້ ນັ້ນຄືອອກໄປເກີດໄປແລ້ວອັນນັ້ນ. ແຕ່ວ່ານີ້ເຮົາໄດ້ຍິນຊື່ໆ ເຮົາບໍ່ໄດ້ຄິດຫຍັງ ຮູ້ໂດຍສັນຍາວ່າ ແຕ່ວ່າບໍ່ປຸງແຕ່ງສັນຍາ ຮູ້ໂດຍສັນຍາວ່ານົກກາວາວ. ຄົນເຂົາເວົ້າກັນເລື່ອງໃດກໍຊ່າງ ເຮົາກໍຮູ້ວ່າເຂົາເວົ້າເລື່ອງນັ້ນແຫຼະ ແຕ່ວ່າເຮົາບໍ່ປຸງແຕ່ງຕໍ່. ຖ້າປຸງແຕ່ງຕໍ່ ມັນຊິມີການເຂົ້າໄປຕັດສິນຜິດຖືກ ອາລົມເຮົາເກີດແລ້ວ ນັ້ນແຫຼະ. ຈັ່ງວ່າຮູ້ອີ່ຫຍັງກໍຊ່າງດອກ ຖ້າຮູ້ແລ້ວໄປເກີດໃໝ່ນະ ລ້ວນແລ້ວແຕ່ຮູ້ເປັນທຸກທັງນັ້ນ. ຖ້າຮູ້ແລ້ວບໍ່ມີຄວາມຄິດນຶກປຸງແຕ່ງຕໍ່ ແຕ່ວ່າຮູ້ລຶກເຂົ້າໄປອີກ ຄືຮູ້ອະນິດຈັງອະນັດຕານັ້ນແຫຼະ ຮູ້ຄວາມເກີດ ຮູ້ຄວາມດັບ ຮູ້ຜ່ານ ຮູ້ຜ່ານ ຜ່ານ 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 ມັນບໍ່ນຳເຂົ້າມາ ມັນບໍ່ລາກເຂົ້າມາ ມັນບໍ່ລັງ ມັນບໍ່ຍຶດໄວ້. ນີ້ເອີ້ນວ່າຮູ້ເກີດຮູ້ດັບ. ຈິດຂອງເຮົາ ຄວາມຄິດຂອງເຮົາບໍ່ແລ່ນໄປຕາມສຽງທີ່ໄດ້ຍິນ ຕາມຕາທີ່ເຫັນ ຕາມຮູບ ລົດ ກິ່ນ ສຽງ ນະ. ສຳຜັດທາງກາຍ ມື້ນີ້ເຮົາກໍບໍ່ແລ່ນໄປ. ສຳຜັດທາງກາຍເປັນໃດ? ແບບຮ້ອນ ຮ້ອນກໍຈົ່ມ ຂຸດ ບົ່ນ ດ່າມັນວ່າຮ້ອນໂພດ. ໜາວກໍເໝືອນກັນ ບໍ່ໄດ້ປຸງແຕ່ງຕໍ່ວ່າໜາວເກີນ. ນັ້ນແຫຼະ ຮູ້ສຶກທາງກາຍ ອັນນີ້ຮູ້. ຈັ່ງວ່າຮູ້ຫຍັງກໍຊ່າງ ບໍ່ຢ່າໄປງຶດ. ໃຜຊິມີຄວາມຮູ້ຫຼາຍພຽງໃດກໍຊ່າງເຖາະ ຖ້າຮູ້ແລ້ວໄປເກີດໃໝ່ນັ້ນນະ ລ້ວນແລ້ວແຕ່ຮູ້ແບກ ຮູ້ແບກ ຮູ້ຫາມ ຮູ້ເປັນທຸກ. ຄວາມທຸກຄືຄວາມເກີດ ຄວາມເກີດກໍຄືຄວາມທຸກ. ເຮັດຈັ່ງໃດເຮົາຊິບໍ່ເກີດ ຈຶ່ງຈະໄມ່ທຸກ? ຈັ່ງວ່າເປັນຫຍັງຄືສຳທັບຄວາມຮູ້ສຶກໂຕແຕ່ລະຄົນ ເພື່ອໃຫ້ເກີດຄວາມໝັ້ນໃຈໃນຕົນເອງ ໝັ້ນໃຈໃນຕົນເອງ. ບາດນີ້ກໍພິຈາລະນາດ້ວຍຕົນເອງນຳເປັນຕົວ. ເວລາເຮົາຢູ່ໃນລົມຫາຍໃຈກັບປີຕິເກີດ ຄວາມຮູ້ສຶກໃນກາຍ ໃນໜ້າຜາກເຮົາເກີດ ເວລານັ້ນສຸກເກີດບໍ່ໄດ້ ທຸກກໍເກີດບໍ່ໄດ້ເດ້. ມັນເປັນອຸເບກຂາ ມັນເປັນເສີຍໆ ມັນເປັນວ່າງໆເດ້ ເພາະວ່າມັນບໍ່ນຶກຄິດປຸງແຕ່ງຕໍ່ກັບບຸກຄົນ ສັດ ສິ່ງຂອງ ບໍ່ຄິດໄປເຖິງຮູບວັດຖຸໃດໆທັງສິ້ນ. ວັດຖຸກໍຄົນນັ້ນແຫຼະ ວັດຖຸກໍສັດນັ້ນແຫຼະ ວັດຖຸກໍສິ່ງຂອງນັ້ນແຫຼະ ນັ້ນ. ແມ້ກະທັ່ງຄວາມສຳຜັດທາງກາຍ ໂດຍຮ້ອນໂດຍໜາວນະ ຖ້າມັນບໍ່ປຸງບໍ່ແຕ່ງບໍ່ຕໍ່ລະ ມັນຢູ່ໃນກາຍນີ້ ເຮົາກໍຄິດເອົາເອງ ນ້ອມເຂົ້າມາໃນໂຕເຮົານີ້ແໝ ມາພິສູດໂຕເຮົາເອງ ມັນຈິງຫຼືບໍ່ຈິງນະ ຈິງໃນຕົນເອງຫຼືບໍ່ຈິງນະ. ຕອນທີ່ເຮົາຢູ່ກັບລົມຫາຍໃຈ ຢູ່ກັບຈຸດອຸນາໂລມເຮົາໄດ້ ບໍ່ມີອີ່ຫຍັງຊິທຸກຮ້ອນລົນເດ້ ເສີຍໄປເບິດເດ້. ສຸກກໍບໍ່ມີ ທຸກກໍບໍ່ມີເດ້ ນັ້ນນະ ເປັນອຸເບກຂາແລ້ວເດ້. ຈິດບໍ່ຄິດບໍ່ນຶກກໍເກີດອຸເບກຂາເທົ່ານັ້ນແຫຼະ. ແລ້ວຮູ້ລຶກເຂົ້າໄປໃນສັນ ຮູ້ລຶກເຂົ້າໄປໃນສິ່ງທີ່ຮູບ ລົດ ກິ່ນ ສຽງ ກະທົບ ຜ່ານ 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 ບໍ່ນຳເຂົ້າມາຄິດນີ້ແໝ ຈົບແລ້ວ ຢູ່ນີ້ໜຶ່ງເດ້. ຮູ້ອັນສຸດຍອດ ປັນຍາອັນສູງສຸດນີ້ ປັນຍາສູງສຸດນີ້ ກໍຄືເຫັນອະນິດຈັງອະນັດຕາ. ຖ້າເຮົາຍຶດມັນກໍທຸກທັນທີ ເພິ່ນເລີຍເອີ້ນວ່າອະນິດຈັງ ທຸກຂັງ ອະນັດຕາ. ອະນິດຈັງຢູ່ໜ້າ ອະນັດຕາຢູ່ຫຼັງ ທຸກຂັງຢູ່ກາງ. ມັນເປັນຫຍັງຈຶ່ງທຸກ? ພວກເຈົ້າໄປດຶງ ຢາກໃຫ້ມັນຈີລັງຢັ້ງຢືນ ຢາກໃຫ້ມັນທ່ຽງແທ້ ຢາກໃຫ້ມັນໝັ້ນຄົງ. ມັນບໍ່ມີຫຍັງໝັ້ນຄົງຈັກຢ່າງ ບໍ່ມີເລີຍ. ຊີວິດເຮົາເອງກໍບໍ່ໝັ້ນຄົງ ມີແຕ່ຕາຍ. ຊິໝັ້ນຄົງອີ່ຫຍັງ? ແຕ່ກີ້ຫາກໍເກີດເປັນເດັກນ້ອຍ ອາໄສເຂົ້ານ້ຳ ຜ່ານຮ້ອນໜາວ ຜ່ານເຈັບປວດ ຜ່ານເຈັບປ່ວຍ ມາຈົນເຖິງຖານະນີ້ ແກ່ຊະລາລົງໄປແລ້ວ ລໍແຕ່ຕາຍເທົ່ານັ້ນເດ້. ນັ້ນແຫຼະ ຈຶ່ງບອກທຸກຄົນ ເຕືອນຢູ່ສະເໝີວ່າ ທຸກຄົນຫາກິນຊາມຕາຍເດີ. ຈະອີ່ຫຍັງກະດໍ້ກະເດຍເຖາະ ມັນຊິຫຍັງກະດໍ້ກະເດຍແທ້ ຈຶ່ງວ່າ ສ່ຳເງິນ 5 ບາດ 10 ບາດກໍຂ້າກັນຕາຍໄດ້. ຄວາມຜິດໃຈນັ້ນແຫຼະຂ້າກັນຕາຍ. ແຕ່ມີເຫດ ອັນເກີດຈາກຄວາມບໍ່ພໍໃຈ ທອນເງິນບໍ່ຖືກບໍ ຫຼືທວງເງິນ ຫຼືຢືມກັນ ນັ້ນແຫຼະ ສ່ຳນີ້ກໍຂ້າກັນໄດ້. ແມ້ແຕ່ກະທັ່ງຄຳພູດ ຄຳເວົ້າທີ່ບໍ່ຖືກໃຈ ຖົກຖຽງກັນເລື່ອງທີ່ຕາກໍບໍ່ເຫັນຫູ ອັນນີ້ພຽງແຕ່ວ່າເປັນຂ່າວລືຂ່າວລອຍ ຫຼືເລື່ອງອື່ນໆ ຄືເລື່ອງນັກການເມືອງເອົາມາຖຽງກັນນີ້ ຂ້າກັນຕາຍໄດ້ເດ້ນັ້ນ. ນັ້ນແຫຼະ ອາລົມ ເຮັດຈັ່ງໃດເຮົາຊິລະອາລົມພໍໃຈ ແລະ ບໍ່ພໍໃຈໄດ້? ນັ້ນແຫຼະ ຈັ່ງບອກວ່າໃຫ້ທຸກຄົນມາຮູ້ສຶກຕົວໃນຕົວເອງ. ຄວາມຮູ້ສຶກຕົວໃນຕົວເອງ ມີລົມຫາຍໃຈເປັນຕົ້ນ ມີຈຸດອຸນາໂລມເປັນເຄື່ອງສຳທັບຢືນຢັນ ໝັ້ນຄົງ ໝັ້ນໃຈ ເຮັດໃຫ້ຕົວເອງໝັ້ນໃຈ. ແຕ່ຄວາມຄິດໄປຫາຜູ້ອື່ນ ບຸກຄົນ ສັດ ສິ່ງຂອງ ຈຸດອຸນາໂລມມັນເກີດບໍ່ໄດ້ເດ້. ນັ້ນແຫຼະ ຄຳວ່າຈິດລວມ ຈິດລວມກໍແປວ່າບໍ່ກະຈາຍຄວາມຄິດ. ຄວາມຄິດຂອງເຮົາບໍ່ໄປຄິດເຖິງບຸກຄົນນັ້ນ ບຸກຄົນນີ້ ສັດນັ້ນ ສັດນີ້ ນັ້ນແຫຼະ. ເນັ້ນຢ້ຳຢາກໃຫ້ຄົນເຂົ້າໃຈໂດຍພື້ນຖານ. ຖ້າເຮົາໄດ້ພື້ນຖານແລ້ວ ທ່າມກາງ ແລະ ທີ່ສຸດແຫ່ງປາຍສຸດ ເປັນມາເອງດອກ. ເອົາໄປພິຈາລະນາໃນຕົວເອງ ທົດສອບທົດລອງເບິ່ງ ກໍຄິດໃຄ່ຄວນເບິ່ງ ໂອ້ ມັນແມ່ນຄວາມເພິ່ນເວີຍຕົວະ. ເຂົ້າໄປຮູ້ຈິງເຫັນຈິງໃນຕົວເອງແລ້ວນີ້ ມັນຊິແມ່ນຫຼືບໍ່ແມ່ນ ກໍຕົວເອງນັ້ນແຫຼະຊິຕັດສິນໃຈເອົາເອງ. ນັ້ນແຫຼະ ເພິ່ນຈະເປັນແຕ່ຜູ້ບອກຊື່ໆເດ້. ນັ້ນແຫຼະ ຫຼາຍໆຢ່າງທີ່ເຮົາໄດ້ຍິນໄດ້ຟັງມາຈາກອົງໃດກໍຊ່າງ ຖ້າມັນເຮັດໃຫ້ພົ້ນທຸກໄດ້ ມັນກໍເໝືອນກັນ. ຄວາມຄິດໃຜ ຄວາມຮູ້ໃຜທີ່ເພິ່ນແນະນຳມາ ຄວາມຮູ້ພຸດທະເຈົ້າກໍຊ່າງ ຄວາມຮູ້ພະສາວົກກໍຊ່າງ ແມ້ກະທັ່ງຍິງຮ້ອງເພງ ຕັດອ້ອຍ ຫຼືຄົນນຳທາງເຂົາຄຸຍກັນ ຄວາມຮູ້ນັ້ນ ຖ້າມັນທຳໃຫ້ເຮົາພົ້ນອອກຈາກຄວາມວຽນວ່າຍຕາຍເກີດໄດ້ ຄວາມຮູ້ນັ້ນກໍເໝືອນກັນ ໄມ່ຕ່າງກັນ ເພາະນັ້ນຄືທຳ. ທຳບໍ່ມີແຍກ ບໍ່ມີແຍະ ຄືຄວາມຈິງສະເໝີກັນ. ບໍ່ໄດ້ກ່ຽວກັບສາສະໜາພ້ອມ. ສັດ ຄຳວ່າທຳນີ້ ຄືວ່າຄວາມຈິງຂອງບຸກຄົນຜູ້ຍັງມີຄວາມຮັກ ຄວາມໃຄ່ຢາກ ຄວາມຫ່ວງຫາ ຄວາມອາໄລ. ປຽບທຽບໂລດ ສັດກໍບໍ່ມີສາສະໜາ. ເວລາງົວກັບຄວາຍ ລູກງົວລູກຄວາຍກໍຊ່າງ ລອງຂາຍມັນແຍກກັນດູ ມັນກໍໄຫ້ນຳກັນເດ້. ນັ້ນແຫຼະຄືຄວາມຈິງວ່າມີຄວາມຮູ້ສຶກຜູກພັນຢູ່ ຮັກໃຄ່ອາໄລຢູ່. ຄົນກໍເໝືອນກັນ ບັດນີ້ຄົນມັນມີຄວາມຮູ້ສຶກ ມັນເວົ້າກັນໄດ້. ທີ່ຈິງເຮົາເຂົ້າເຖິງຄວາມຮູ້ສຶກຂອງສັດໄດ້ ເພາະວ່າມັນເປັນຂອງທີ່ແຍກກັນບໍ່ໄດ້. ໃນຫັ້ນມີດວງຈິດເໝືອນກັນ ມີຄວາມຮູ້ສຶກເໝືອນກັນ ເຈັບປວດ ຮ້ອນໜາວ ຫິວກະຫາຍ ເໝືອນກັນກັບເຮົາເລີຍ ທຸກຢ່າງ ທຸກຊີວິດ ທຸກສັດ. ນັ້ນແຫຼະ ພະພຸດທະເຈົ້າເພິ່ນຈຶ່ງພູດລວມໆ ເວົ້າລວມໆເລີຍເດ້. ສັດທັງເບິດເລີຍ ສຳລັບພະພຸດທະເຈົ້າເພິ່ນເວົ້າ ແຕ່ພວກເຮົາຢ້ານບໍ່ເຂົ້າໃຈ ກໍເລີຍມາແຍກອອກ ວ່ານັ້ນໝາເດີ ໝູເດີ ງົວເດີ ຄວາຍເດີ ຈິງເຫຼນເດີ ກິ້ງກືເດີເດ້ ຄົນເດີ. ນັ້ນ ທີ່ຈິງອັນດຽວກັນ. ສັດແປວ່າຜູ້ມີຕັນຫາ ສັດແປວ່າຜູ້ຂ້ອງຢູ່. ນັ້ນ ຂ້ອງຢູ່ ຂ້ອງຢູ່ໃນຫຍັງ? ກໍຄິດເອົາເອງຕົວະ. ຕອນນີ້ທຸກຄົນຜູ້ໃດຂ້ອງຢູ່ໃນໃຜ? ອັນໃດອັນໃດກໍບໍ່ຫ່ວງກັນແຫຼະ ເຫຼືອແຕ່ລູກຜູ້ດຽວ ອີນັ້ນບັກນີ້ ນັ້ນຂ້ອງຄືເກົ່າ. ຢ້ານເຂົາເອົາຕົວບໍ່ລອດ ນັ້ນລະເອີ້ນວ່າຂ້ອງຢູ່. ນັ້ນແຫຼະ ຈຶ່ງທຽບວ່າສັດທັງຫຼາຍກໍອັນດຽວກັນນີ້ແຫຼະກັບເຮົາ ມີຄວາມປາດຖະໜາຄວາມສຸກເໝືອນກັນ ຊຶ່ງເປັນສິ່ງທີ່ມັນເຄືອບໄວ້ ຫຼອກລວງໄວ້ ປາດຖະໜາຄວາມສຸກ ປາດຖະໜາຄວາມໝັ້ນຄົງໃນຊີວິດ ແຕ່ວ່າບໍ່ເຫັນຄວາມຕາຍເປັນໄພພາກໜ້າ ຫຼືພາກປັດຈຸບັນເຮົານີ້ແຫຼະ. ນັ້ນແຫຼະ ຈັ່ງວ່າແຕ່ລະຄົນ ແຕ່ລະຄົນນ້ອມເຂົ້າມາພິຈາລະນາໃນຕົວເອງ. ສຶກສາອັນໃດກໍບໍ່ທໍ່ສຶກສາຕົວເອງດອກນາ. ສຶກສາກາຍຕົນເອງ ສຶກສາໃຈຕົນເອງນີ້ ສະຫຼຸບແລ້ວສະຫຼັດກາຍອອກ ເຫຼືອແຕ່ໃຈລ້ວນໆ ເທົ່ານັ້ນ ມັນກໍເຫັນເຂົ້າໄປດອກ. ນັ້ນແຫຼະ ໃຫ້ທຸກຄົນນຳໄປຄິດ ນຳໄປທົດສອບ ນຳໄປທົດລອງ ຄິດ ສະຫຼຸບ ທົດສອບ ເຫັນຕາມຈິງຫຼືບໍ່ຈິງກໍແລ້ວແຕ່ອັນນັ້ນ. ເມື່ອເຮົາເຂົ້າໄປເຫັນແລ້ວຈັ່ງຊີ້ ເຈົ້າຊິເຊື່ອຫຼືບໍ່ເຊື່ອກໍເລື່ອງຂອງເຈົ້າເດ້ ເພາະຄວາມເຊື່ອສຳລັບນີ້ກໍຄືບໍ່ມີອີກແລ້ວ ມີແຕ່ຄວາມຈິງນັ້ນແຫຼະ. ພໍ.